ဒါတော့ကျမတို့ရဲ့စံပြခေါင်းဆောင်ကြီးဖြစ်တဲ့ Blue Diamond Leader ကြီးအကိုမင်းကျော်ဦးပဲဖြစ်ပါလေရှင်။ကျမတို့ကိုအရန်နှမကိုကျေးဇူးတင်ပါတယ်လို့ဒီနေ့ဒီ War at Home group မှာပေါ့နော်ပြောပြချင်ပါတယ်ရှင်မိတ်ဆွေတို့ပေါ့နော်။သူဟာဆိုလို့ရှိရင်ကျမတို့ဒီလုပ်ငန်းနဲ့တာဝန်ယူမိတ်ဆက်ပေးတဲ့အပြင်ပေါ့နော်။ကျမတို့ဒီနေ့ဒီချိန်ထိလက်တွဲခေါ်ပေးတယ်၊နှီးပြပေးတယ်၊လမ်းပြပေးတယ်ကျမရဲ့အနီးကပ်ပေါ့နော်။နှီးပြဆရာတယောက်လည်းဖြစ်ပါလေရှင်။ဒါကြောင့်မို့လို့ကျမရဲ့ upline လည်းဖြစ်တယ်၊နှီးပြလည်းဖြစ်တယ်ကျမရဲ့upline ပေါ့နော်လီဒါကြီးအကုမင်းကျော်ဦးကိုကျမအထူးနဲ့မှကျေးဇူးတင်ပါတယ်နောက်ပြတော့လို့ရှိရင်ကျမတို့ရဲ့အထက်ပေါ့နော်အထက်နီးပြစရာတွေရှိပါသေးတယ်ရှင်เนาะအထက်မှာဆိုရင်ကျမတို့ရဲ့တင်စရာမြင်စရာကြားစရာတွေရှိပါတယ်เนาะကျမတို့ရဲ့လီဒါကြီးအကုစမ်းမင်းเนาะပြီးလို့ရှိရင်ကျမတို့မြန်မာနိုင်ငံသားတွေနေပေါ့နော်အများအားဖြင့်ကျမတို့ကိုအကူအညီပံ့ပိုးပေးတယ်ကျမတို့ရဲ့အထက်ကောင်းဆောင်ပေါ့နော်အကြံနဲ့ကိုလည်းကျမအထူးနှမကိုကျေးဇူးတင်တယ်လို့ပြောချင်ပါတယ်ရှင်ပြီးလို့ရှိရင်အထက်မှာရှိတဲ့ဖီနိုလေးဖီထင်းเนาะဖီနိုဖီသတ်နောက်ပြီးလို့ရှိဖီလင်ပေါ့နော်လီဒါကြီးအစစ်စစ်တွေကိုကျမအရန်ကျေးဇူးတင်တယ်လို့ပြောချင်ပါတယ်ရှင်ဟုတ်ကဲ့ပါเนาะနောက်ဆုံးပေါ့နော်ကျမတို့ကျေးဇူးမတင်လို့လုံးဝမဖြစ်ဘူးเนาะဘာတူလဲဆိုရင်တော့ကျမတို့ရဲ့ success မော်ကုမ္ပဏီပိုင်ရှင်ကြီးနှစ်ယောက်ဖြစ်တဲ့ဒေါက်တာစစ်ထွေကစ်ရှောနန်နဲ့ CEO Mr. Nopakke Nitilewiche ပဲဖြစ်ပါတယ်ရှင်။ကျမတထေးနှစ်ယောက်ကိုကျမအရန်ကျေးဇူးတင်တယ်။ဘာကြောက်လဲဆိုလို့ရှိရင်ကျမတို့တာမန်လူတယောက်ကပေါ့နော်။အခုလိုမျိုးနော် success မော်မှာဝင်ငွေတွေရပြီးတော့မှတကယ်ဖတ်ဆင်အခန်းစူးစမ်းလို့ရတယ်ပေါ့နော်။ဒီလိုမျိုးအခွင့်အလမ်းမျိုးကိုမာတီထူထောင်ထားပေးတဲ့အတွက်ကျမတထေနှစ်ယောက်ကိုကျမအရန်ကျေးဇူးတင်ပါတယ်ရှင်။ဟုတ်ကဲ့ပါ။ဒါဆိုလို့ရှိရင်ပေါ့နော်။ကျမဘာကြောင့် success small company နဲ့လာရောက်ပြီးတော့လောရတာလဲပေါ့နော်။လာဝင်လောရတာလဲဒီ company မှာဒီစီးပွားရေးကိုပေါ့နော်။ကျမအကြောင်းအနေငယ်လေးကိုကျမမျှဝေပေးခြင်းပါတယ်ရှင်။ကျမဆိုလို့ရှိရင်ဒါ2004ခုနှစ်ကလေးရပေါ့နော်။ကျမအသက်14နှစ်ပတ်ဝန်းကျင်ကလေးရကျမထိုင်းနိုင်ငံကိုရောက်လာတယ်။နော်ရည်ရွယ်ချက်ကကြတော့လို့ရှိရင်ကျမမိသားစုအတွက်ပေါ့နော်။ကျမအိမ်တစ်လုံးစောင့်ပေးခြင်းနဲ့နော်အချိန်ရတော့ကျမအကြိုက်နေမှာမဟုတ်ဘူးကျမ3နှစ်ပဲနေမယ်ဆိုပြီးတော့ထွက်လာခဲ့တာပေါ့နော်စ조사တယ်ရှင်တော့조사တယ်အရန်조사တဲ့လူတယောက်ဖြစ်ပါတယ်ကျမအဲ့ဒီချိန်မှာဆိုလို့ရှိရင်ကျမ3နှစ်ပြည့်သွားတယ်ဒါမဲ့ကျမအိမ်မစောင်းနိုင်ခဲ့ဘူးเนาะအိမ်မပြောနဲ့ပေါ့နော်ဘာမှမရတာပေါ့နော်နောက်ဆုံးကျမညီမလေးတွေတယောက်ပြီးတယောက်ကျမခေါ်တင်လာတယ်เนาะအသက်9နှစ်ပေါ့နော်အသက်9နှစ်မဟုတ်ဘူး9နှစ်ကြာသွားတယ်เนาะ9နှစ်ကြာသွားတယ်2017ခုနှစ်မှာကျမတို့အိမ်ပေါ့နော်အိမ်လေးတစ်လုံးကိုစောင်းနိုင်ခဲ့တယ်ကျမတို့ရဲ့မောင်နှမ4ယောက်ပေါ့နော်လက်တွဲညီညီနဲ့เนาะပတ်စံတွေစုပြီးတော့မှပေါင်းပြီးတော့မှကျမတို့အိမ်တစ်လုံးကိုစောင်းနိုင်ခဲ့တယ်ကျမတို့ရဲ့မိသားစုအိမ်လေးပေါ့နော်အဲ့မှဆိုလို့ရှိရင်ကျမထိုင်းမှာနေတာအချိန်လေးကြာလာခဲ့တယ်เนาะကြာလာခဲ့တဲ့အချိန်မှာဆိုလို့ရှိရင်နောက်ပြီးလို့ရှိရင်နောက်တော့အိမ်ရောက်ပြီတဲ့အချိန်မှာဆိုလို့ကျမဘာလုပ်လဲเนาะအိမ်ကိုတစ်ချက်ပြန်သွားတယ်เนาะအိမ်ကိုတစ်ချက်ပြန်သွားပြီးလို့ရှိရင်ဘယ်လောက်ကြာသွားလဲဆိုရင်တော့ထပ်ဟိုအကြာကြီးမနေရအောင်เนาะ9ရက်လောက်ပဲနေရပြီးရင်ပြန်လာတယ်ပြီးရင်ကျွမ်းစိတ်မှာပေါ့เนาะအေးငါတနေ့တော့အဆင်ပြေမှာပဲဆိုတဲ့အသွေးနဲ့ပေါ့เนาะတနေ့တော့အဆင်ပြေမှာပဲเนาะအဲ့ဒါစူးစမ်းတယ်ပြီးလို့ရှိရင်3နှစ်လောက်ထပ်စူးစမ်းရတယ်ပြန်သွားတယ်တပတ်လောက်နေတယ်ပြန်နားတော့ဗောနော်ပြီးရင်ပြန်လာတယ်ပြန်စူးစမ်းတယ်เนาะအဲ့ဒီလိုနဲ့ကျမထိုင်းနိုင်ငံမှာအဆက်3နှစ်ဗောနော်အဆက်3နှစ်ကြာသွားတယ်ကြာသွားတဲ့အချိန်မှာဆိုလို့ရှိရင်ကျမစဉ်းစားရတယ်ဒီမှာလဲကျမတို့မောင်နှမတွေ4ယောက်စူးစမ်းတယ်လုပ်တယ်ရွာမှာဆိုလဲကျမတို့ရဲ့အဖေနဲ့အမေကလည်းမနာရဘူးရှင်เนาะမနာရဘူးသူတို့လည်းအလုပ်လုပ်ရတယ်လဲထဲမှာဗောနော်အလုပ်လုပ်ရတယ်လဲထဲမှာเนาะမနာရဘူးမနာရတဲ့ခါကျတော့ကျမတွေးတယ်ဒါဆိုလို့ရှိရင်ဟိုမှာလဲလောက်တာပဲဒီမှာလဲလောက်တာပဲဘာဖြစ်လို့ကျမတို့ဘဝတွေမပြောင်းလဲတာလဲအဲ့ဒီချိန်မှာကျမအသက်30ပြည့်သွားတော့ဗောနော်ကျမစဉ်းစားတဲ့ခါကျတော့ကျမကိုလုံနေတဲ့အလုပ်ကိုနည်းနည်းလေးတန်တရားလေးဝင်လာတယ်ဗောနော်တန်တရားလေးဝင်လာတယ်နားမလဲဘူးဘာဖြစ်လို့ငါအခုထိအစင်မပြေသေးတာလဲဗောနော်အဲ့ဒါနဲ့ကျမနောက်ထပ်ဆုံးဖြတ်ချက်တစ်ခါပြန်ချတာဗောနော်ထိုင်းနိုင်ငံမှာနောက်ထပ်5နှစ်လောက်နေမယ်ဆိုပြီးတော့မှကျမအသက်35နှစ်ပြည့်လို့ရှိရင်ကျမထိုင်းနိုင်ငံကနေပြီးတော့အပီးပြန်မယ်နော်ဒီ9နှစ်မှဆိုရင်ကျမအစွမ်းကုန်ကျမအလုပ်ကြိုးစားမယ်နော်အဲ့ဒါနဲ့ကျမပြန်ပြီးတော့မှတက်လာတဲ့အချိန်မှဆိုကျမအရန်ကန်ကောင်းတယ်ဒီအခွင့်အလမ်းနဲ့ပေါ့နော်လီဒါကြီးအကိုမင်းကျော်ဦးက Facebook ကနေတစေပေါ့နော်ကျမကိုအခွင့်အလမ်းလာပြီးတော့ပေးတယ်ရှင်နော်အဲ့ဒါနဲ့ကျမသွားနားထောင်ကြည့်တယ်နော်သွားနားထောင်ကြည့်တယ်ခုနောင်ကလီဒါကြီးလီဒါကြီးတွေပြောသွားတဲ့ company အပိုင်းပစ္စည်းအပိုင်းဈေးကွက်ပလန်အပိုင်းနားထောင်လိုက်တဲ့အချိန်မှဆိုလို့ရှိရင်ကျမလွယ်လွယ်လေးပဲတွေးလိုက်တယ်ဟိဒါအခွင့်အလမ်းတစ်ခုပဲเนาะရေချိုးရင်းတွားတိုက်ရင်းနဲ့
ก้องชอเย็นเนี่ยเนาะเนียร์ลิปยังตรงเดี๋ยวจะมาดูซีบอยเขวี้ยแล้วเดี๋ยวย้ายอยู่โรย่าเลยสุดาวจะมาเลยเลยเลยไปจะมาใส่มาสุดจะมาแย่เปล่าเลยเดี๋ยวเขวี้ยแล้วนะด้วยนะบ่เนาะถ้าสมมติจะมาเนี่ยสวยมิวตายวันเนี่ยย้ายชีเลยดีทันแน่งามาเนาะตัวงวยเลยอยู่มาลาบ่เนาะย้ายชีอ่ะสมมติตรุงาตั๋วเปียวๆมาส่วนยินตรุก็เลยอะยันน่ะมาง่าจี้ซู้ติมาเว้ยตรุเปียวมาเว้ยบ่เนาะอันน่ะจม้าตั๋วพี่มาเปียวป่ะตั๋วพี่มาถั่วหลอกตาบ่เนาะเปียวมาส่วนถั่วหลอกได้เฉยมาสมมติจม้าบาตุ้ยเลยสรอกจม้าโหยินจ้ะเลยจม้าโหแล้วไม่ขันจ้าโหเนาะแล้วไม่ขันจ้าโหบาไม่สรอกเอ๊ะจม้าอ่ะเนาะกูเทินท่าล่ะตะမျိုးบ่เนาะกูตั๋วหลอกได้เฉยมาจ้าเหรอรู้สิงกูตุ้ยไล่ย่าล่ะกะตะမျိုးဖြစ်တယ်ဖြစ်တဲ့ခါကျတော့จม้าစိတ်แทจ่ะเลยเนาะစိတ်แทจ่ะเลยเอ๊ะจม้าစဉ်းစားเลยบ่เนาะเฮ้โอ้ปะเนาะจม้าเนี่ยอัพไลน์เนี่ยตรุวาทนาปาลุล่ะไม่ติดหูดีอลุโกเนาะตรุอย่างใจโลผิดมั้ยบาพี่ลุตรุเนี่ยลุโลยะพี่งาเปียวล่ะจ้ะแล้วบาพี่ลุหลูเนี่ยน้าไม่ท่องจ้ะหลูเนี่ยแลไม่ขันจ้ะล่ะเลยปะเนาะจม้าไอ้เหล่าမျိုးตวยดิงาตะตะปะเนาะงาโกงาโหเป็นมันเอาลุ่นนี่ดาลาปะงาโกงาหญิ้นเซ้เนี่ยหญิ้นเซ้นี่ดาลางาแลปုံมันย่านี่ดาเวตะละโหตะตองตะเทไอ้มาปะเนาะจม้าตะเทไอ้เนี่ยตวยพี่รอลุ่ดไอ้เหล่าမျိုးจม้าตวยดิตวยได้เฉยมาสู้จม้าบาลุ่ดเลยสู้รู้สิงจม้ากะไอ้เหล่าမျိုးငင်းခံရလို့ရှိရင်ကျမကအပ်လိုင်းလေးနီးပြားလေးစီကိုကျမသွားရတယ်ပေါ့နော်ပြန်ပြီးတော့မှတိုင်ပင်လဲပြီးလို့ရှိပြန်ပြီးတော့တိုင်ပင်လဲကျမငင်းမဲ့ခံရလို့ရှိရင်ကျမပြန်ပြီးတော့မှတင်ယူတယ်ငင်းမဲ့ခံရလို့ရှိရင်ကျမ YouTube တင်မှာပေါ့နော်ကျမ CEO ရဲ့ video file ကိုကျမနားထောင်လေနော်နားထောင်တဲ့ချိန်မှာဆိုလို့ရှိရင်အဲ့ဒီမှာငင်းမဲ့ခံရလို့ရှိရင်ကျမတင်တန်းလေးတတ်တယ်နော်ဟွိုင်းမွဲတွေသွားတယ်နော်ဟွိုင်းမွဲတွေသွားတယ်နောက်ပြီးတော့ယင် inspire ပွဲတွေနော်တင်တန်းတွေသွားတတ်တယ်နော်ပြီးလို့ရှိရင်ညင်းပဲခံရလို့ရှိရင်ကျမတဆက်ဆက်ပွဲတွေကျမတတ်တယ်เนาะအဲ့ဒီချိန်မှာဆိုလို့ရှိရင်ကျမတီးလိုက်ရတဲ့အရာတစ်ခုပေါ့เนาะဘာလဲဆိုရင်တော့ဒီတဆက်ဆက်ပွဲမှာပေါ့เนาะလူတွေအားဆိုလို့ရှိရင်စင်မြင့်ပေါ်မှာတတ်သွားတဲ့ဒါအောင်မြင်တဲ့သူတွေပေါ့เนาะအောင်မြင်တဲ့သူတွေအားဆိုလို့ရှိရင်သူတို့မေးတယ်ဒီခန်းမမှာရှိတဲ့သူတွေညင်းပဲခံရတဲ့သူတွေရှိလားတဲ့တခန်းလုံးပဲလက်ထောင်ကြတယ်เนาะလက်ထောင်ကြတယ်အဲ့ဆိုကျမပြောတဲ့ကိုဟာနဲ့ကိုပေါ့နော်နားလေသဘောပေါက်ရတဲ့အရာတစ်ခုကဆိုလို့ရှိရင်အိုးစင်မြင့်ပေါ်မှာတက်သွားတဲ့သူတွေဟာဆိုလို့ရှိရင်သူတို့အောင်မြင်သွားတာဆိုလို့ရှိရင်သူတို့ဒီနေရာကိုသူတို့ကြော်ဖြတ်ရတာပေါ့နော်ဒီနေရာကိုသူတို့ကြော်ဖြတ်ရလို့ပဲဆိုပြီးတော့အဲ့လိုမျိုးကျွန်မခံယူလိုက်တယ်။ဘာသောအဲ့အခန်းတစ်ခန်းမှာပေါ့နော်လူဦးရေ4000 5000ဟာဆိုလို့ရှိရင်တကယ်လို့ညင်းပယ်ခံရတဲ့သူက3-4ယောက်လောက်ပဲလက်ထောင်မယ်ဆိုလို့ရှိရင်ကျွန်မဒီစီးပွားရေးမှာကျွန်မလုံးမှာမဟုတ်ဘူး။နော်ဘာလို့ဆိုရင်တခန်းလုံးဒီဘာကညင်းပယ်ခံရတာဖြစ်တယ်ဒါဆိုလို့ရှိရင်ဒါတဘာဝပဲเนาะဒါကကျွန်မလမ်းမှန်နေပြီလို့ကျွန်မအဲ့လိုမျိုးသွေးတယ်เนาะအဲ့ဒါကြောင့်နောက်ထပ်ပေါ့เนาะကျွန်မတည်ယူမှုတွေအများအတန်းလုပ်တယ်เนาะတည်ယူမှုတွေအများအတန်းလုပ်တဲ့ချိန်မှာဆိုလို့ရှိရင်ကျွန်မဒီစီးပွားရေးမှာပေါ့เนาะကျွန်မတိလိုက်ရတဲ့အရာကဘာလဲဆိုရင်တော့ဘဝနှစ်ခုเนาะအောင်မြင်တဲ့လူတွေအောင်မြင်တဲ့လူတွေเนาะအောင်မြင်တဲ့လူစင်မြင့်ပေါ်မှာပြောတဲ့ဒီဘဝနှစ်ခုမဲဆွေတို့ကျမတို့ဒီစက်လိမ်မှာဆိုလဲပြောနေဘဝနှစ်ခုဒီဘဝနှစ်မျိုးနံပါတ်1ဘဝမဲဆွေတို့เนาะကျမတသိချာလေးနားလေနံပါတ်1ဘဝကျမတို့ပညာသင်ကြရတယ်အနည်း20အထိเนาะကျမတို့လုံးရတယ်ပြီးလို့ရှိရင်เนาะပညာသင်ပြီးတော့ပွဲရပြီးတဲ့ချိန်မှာဆိုအလုံးလုံးရတယ်เนาะတိတ်မကြပါဘူးအနည်း40ပေါ့အိုတဲ့အထိပေါ့เนาะနားတဲ့အထိလုံးရမယ်ပြီးလို့ရှိရင်ပင်စင်9နှစ်စားရမယ်ရှင့်เนาะပင်စင်9နှစ်စားရမယ်ဒါပထမဘဝမဲဆွေတို့เนาะကျမတို့စုထားတဲ့ပတ်စံတွေရှိပြီဆိုလို့ရှိရင်ကျမတို့သုံးဆွဲဝိုင်းရင်းနဲ့ကျမတို့အသက်ကိုကုန်ဆုံးသွားတာပေါ့เนาะနောက်ပြီးလို့ရှိရင်နံပါတ်1ဘဝနံပါတ်1ဘဝကဘာလဲဆိုလို့ရှိရင်ပညာသင်တဲ့အနှစ်20ရှိမိတ်ဆွေတို့เนาะအလုပ်ကိုလုပ်တယ်9နှစ်ပဲလုပ်တယ်เนาะအလုပ်ကို9နှစ်ပဲလုပ်မယ်ပြီးလို့ရှိရင်အသက်ငယ်ငယ်လေးနဲ့ပင်စင်အနှစ်40ထိုင်စားရမယ်ရှင့်เนาะဒီဘဝနှမျိုးအဲ့ဒီမှာဆိုရင်ဒီဆက်ဆက်သမောမှာအောင်မြင်နေတဲ့ခေါင်းဆောင်တွေကိုကျမကြည့်လိုက်တဲ့ချိန်မှာဆိုလို့ရှိရင်ဆက်ဆက်သမောမှာပေးထားတဲ့ဘဝသူတို့ရရှိနေတဲ့ဘဝတွေအရဆိုလို့ရှိရင်နံပါတ်1ဘဝဖြစ်တယ်ဒါကြောင့်မလို့ကျမဒီဘဝကိုလိုချင်တာဖြစ်တဲ့အတွက်ကြောင့်မလို့ကျမဒီဆက်ဆက်သမောမှာလုံးဝရမယ်เนาะနောက်ထပ်ကျမလေ့လာလိုက်တဲ့ချိန်မှာဆိုလို့ရှိရင်เนาะကဘာပေါ်မှာအောင်မြင်နေတဲ့လူတွေဘာပြောလဲเนาะနံပါတ်1ဘဝလိုမျိုးလူစားမျိုးတွေရတဲ့ကဘာမှာ65ရာခိုင်နှုန်းရှိတယ်တဲ့နံပါတ်1လိုမျိုးဘဝနော်နံပါတ်1ဘဝလိုမျိုးလူတွေက900ခိုင်နှုန်းပဲရှိတယ်တဲ့ကဘာပေါ်မှာအဲ့ဒီမှာကျမသိလိုက်တာကလက်ဆက်တတ်တော့ငါလုံနေတဲ့အလုတ်က900ခိုင်နှုန်းသောလူတွေကိုရှာဖွေနေတာဖြစ်တယ်နော်ဒါဆိုလို့ရှိရင်မိတ်ဆွေတို့တွေးကြည့်ပါနားမလဲတဲ့သူကပုံများနေတာဒါတဘာဝပဲနော်ကျမတို့ပြောတာကိုစန့်ကျင်နေတဲ့အမြင်မတူနေတဲ့လူကဒါတဘာဝပဲဖြစ်တယ်ရှင်နော်မအောင်မြင်တဲ့သူတွေကအောင်မြင်သူတွေထက်ပေါ်ပြီးတော့များနေတယ်ဆိုတာဒါတဘာဝပဲဖြစ်တယ်เนาะ
บ้าเจ้าเลยสุดจมารัวง่ายอะไรน้องโนรูดีกูชาพูนี่ละพี่ป่าเลยเนาะโอเคไอ้ที่มาสุดลูกชิ้นจมาตีเลยยาเลยตบบ้าวตียาเนาะจมาโนรูดีกูด้วยเนาะป้ามาจมาใส่ขันตาเจดีป้ามาไม่ชีโร่เนาะจมาเอาลูกตัวเอาลูกอพีทัวร์ละเลย yes ส่วนยังด่าเลยอพีไปเนาะโนด้วยเลยด่าเลยอพีไปจมาเอาเงินในลูกด้วยเลยด่าเลยจมาตัวเอาลูกทัวร์ละเลยอพีทุกยาเล็ดคู่ไปเนาะจะมาเอาเล็กขนาดลูกเลยชิ่งเลยเนาะตัวใหญ่ยิ่งเชียวยิ่งกางเชียวยิ่งเนี่ยเนาะสีวายยิ่งเล่าลูกยาเลยสุดละจ้าเลยคุยแล้วคุยไปพี่เด้อเนาะจะมาเอาเล็กขนาดลูกเลยชิ่งชิ่งเลยสุดลูกชิ่งเลยจ้าเลยจะมาตัวพี่เล่าลูกทั่วละเลยพี่คุยไปพี่เด้อถ้าจำไม่รู้ yes แบบตัวตัว no แบบตัวตัวบ่เนาะจะมาบ้ามาใส่ขันสาจะไม่ชีโร่จะมาเล่ากูโจ้สาบีโร่เล่าได้เสียเนาะ no เลยจะยิ่งยาละลูกชิ่งจะมาเรา yes กูตัวมาไปไม่ชีโร่เนาะตัวมาเป็นสิโอเคนับไปแล้วสิจะมาเนาะเต้นอยู่เลยสิไม่ใช่หรอเนาะเต้นนั้นเนี่ยแต่เด้อัพไลน์เนี่ยสวยหน่วยตายมีเนี่ยพ่อสีเนี่ยปูปองเนี่ยสิเนาะเป็นยามาบาปวยขันหน้าเลยสิเลยจะมาตัวเลยเลี้ยลาเลยปีเต้นอยู่เลยปีเลี้ยจีเลยปีแล้วสิเล็ดด้วยเปลี่ยนมีดอมาเล่าเด้อสิไม่ใช่หรอเนาะจะมาเราสามตัวบูสามตัวบูจะมาเราจังเปียนี่ไหมสุดจะมาปูบีสามเนี่ยมาบ่เข้าใจไหมล่ะไม่ใช่หรอจะมาเราสามตัวบูสามเนี่ยเนี่ยสุดลูกชิจะมาเราจังมันเปลี่ยนได้ไหมถ้าจำไม่รู้จะมาเราแต่เราว่าสุดลูกชิจะมาเราลูกยันแล้วมากางส่วนจะมาเปลี่ยนเต็มอยู่เลยเนาะเปลี่ยนไม่รู้มาเต็มอยู่เลยจังกูเปลี่ยนไม่รู้มันเปลี่ยนได้เนาะถ้าจำไม่รู้ทุเรียจูซาบุลูเลยเนาะไอ้ลุงมิวเว่จะมาจูซาลาพี่เด้อโอเคเนาะถ้าสุดลูกชิดีกาล่ามาเนาะจะมาดีซะซะสมอมางาเอาเมียมาผิดเมโลส่งเพชรชะไล่เดอาจารย์ยิน2คู่ရှိတယ်နံပါတ်1ပေါ့เนาะကျမရဲ့အဖေနဲ့အမေကျမထိုင်းနိုင်ငံမှာနေတယ်73နှစ်ကျမပို့လိုက်တဲ့ပတ်စံနေပေါ့เนาะကျမရဲ့အဖေနဲ့အမေရာဆိုလို့ရှိရင်သူတို့အလုံးမလုံးလဲသူတို့နေလို့ရတာပဲเนาะဒါပေမဲ့သူတို့အလုံးလုံးတယ်အခုချိန်ထိအဖေဆိုလဲတယ်မှာပဲလဲထွန်နေတယ်เนาะအမေဆိုလဲကောက်ဆိုင်နေတယ်ကျမတို့ပို့ရတဲ့ပတ်စံဆိုရင်မတော်ဘူးရှင်မိတ်ဆွေတို့เนาะကျမတို့တော့ပဲရွှေတွေပြန်ပြီးတော့မှဝယ်ထားတယ်เนาะကျမဒီလောက်မှစူးစားတာပတ်စံဒီလောက်မှပို့ပေးတာမှသူတို့ကလေအဲ့ဒီစုံစုံเนาะထမိန်စုံစုံတွေဝတ်နေတုံးပဲရှင်เนาะကျမအမေဆိုဟင်းတိုးတိုးထမိန်တိုးတိုးစားနေတုံးပဲဘာကြောင့်လဲကျမပို့လိုက်တဲ့ပတ်စံနေရာဆိုလို့ရှင်နောက်သူတို့မရှိတော့တဲ့ခါကြလို့ရှိရင်ပေါ့เนาะဟိုလာဟိုမြေလေးတွေ့ရင်ဝယ်ထားလိုက်တယ်မတော်ဘူးရှင်เนาะถ้าสมมุติว่าเมษุโลตวยจี้บาโดยะอภิเนี่ยอเมียตรุบลาวที่โดโหไส้ปู่เลยเนาะဒီမှာကျမတို့ပတ်စံပို့နေပေးပြင်မယ်လေအဖေနဲ့အမေရဆိုရင်မတော့ရဘူးကျမတို့ရပတ်စံဟိုသူတို့အားရှိနေတူရသူတို့ကလုံနေတော့မယ်အဲ့ဆိုကျမလို့ချင်တာပါလဲဆိုကျမရအဖေနဲ့အမေကျမကိုစိတ်ချတာမျိုးကျမလို့ချင်တယ်เนาะအခုဆိုလို့ရှိရင်အဖေနဲ့အမေကိုကျမပြောတယ်ကျမပို့လိုက်တဲ့ပတ်စံဒီအားလုံးကအမေလိုအပ်တဲ့နေရာလှူချင်တဲ့နေရာလှူအမေတမီးကိုလုံးဝစိတ်ပူစရာမလိုဘူးရွှေလဲဝယ်ပေးထားစရာမလိုဘူးเนาะဘာဖြစ်လို့ဆိုရင်တမီးချတော့နဲ့เนาะတမီးရက်တီလို့ရတယ်တမီးဝင်ငွေဖတ်စစ်အင်ခန်းဆိုတဲ့ဝင်ငွေအခုကျမပတ်ဆံရနေတယ်เนาะဒါပေမဲ့ဘာမှမလုပ်ဘူးအခုဆိုရင်ကျမနေစားအလောက်ကနေထွက်တာတစ်နှစ်ပတ်ဝန်းကျင်လောက်ရှိပြီရှင်ကျမလှုပ်ပြရတယ်အမေကိုအမေတကယ်ပဲเนาะတမီးဘာမှမလုပ်ဘူးဒါပေမဲ့တမီးပတ်ဆံဝင်တယ်เนาะไอ้อ่ะมาจม้าเนี่ยอภิเนี่ยอเมียอ่ะไอ้โหลမျိုးเปียงๆเปียวๆเนี่ยตูใส่ฉ่าป่ะเนาะပြောอ่ะมั้ยဆိုလို့ရှိရင်เนาะတကယ်လို့တို့ဒီโลกကြီးอ่ะเนี่ยတို့ถั่วตွားมั้ยဆိုရင်လဲတို့ရဲ့ตาตะมีเนาะရှေ့ရောက်ရှိတယ်จม้าတို့มองๆมาတို့လုံးဝမซိုးရိပ်ยะเบเน่ป่ะเนาะတို့ใส่ฉ่าตွားยะอ๋อจม้าอภิเนี่ยอเมียโหจม้าใส่ฉันตาอ๋อป่ะเนาะจม้าไอ้โหลမျိုးจม้าท้าเสียฉิเนี่ยတို့โหမซိုးရိပ်ยะอ๋อโกปูเป็นจ้องจ้าหมู่ดิไม่ผิดยะတို့တကယ်လို့တို့โลกอ่ะนี่ถั่วตั้วมั้ยสุตรุ่มญะลงนี่ไม่ว่ายังไอ้ละမျိုးนี่เนาะถ้านัมเบอร์1แช่พี่รู้สินัมเบอร์2โควิดกาลมาไม่สิรุทีละမျိုးโควิดกาลมานิวนอร์มอเนาะโดดิแลนตั้วรู้สิโดแมสตัดล่ะเบนะ2ရှိပြီလဲไม่สิรุ2019ခု2กระเดะอ่ะเนาะแลนตั้วรู้สิอะยันแน่มาโหเนาะแมสมาป่ารู้สิเบมาตั้วลงไม่อยากเอาไม่สิรุအခုဒီလိုမျိုးဒီခေတ်ကာလနဲ့ကျမတို့ဆက်ဆက်စမောဆိုတော့ဒီ World at Home Project တွေထွက်လာတယ်เนาะဒါ2019ခရီးကဒီ World at Home ဆိုတော့ဒီ group ကြီးဒီ project ကြီးอ่ะเนาะဆက်ဆက်စမော company တစ်သေးကိုယ်တိုင်ကဒီအခွင့်အလမ်းကိုချထားပေးတယ်
จะมาเล่าอินเล่าตะเล่ายาเลยใช่ไหมสิลูกเนาะที่มาสุยนัมเบอร์4วิ่งวิ่งไปเลยเนาะตรงนี้มางานนี่ไม่สิลูกแต่ตีช้าๆเลยตัวยี่จีบาสิแต่ตีช้าๆเลยตัวยี่จีบาไม่สิลูกกูตีเสียมันรู้จะมาเราพ่อไอ้สีเลยเนี่ยเล่าเล่าเด้อปมแม่เลยเล่างานด้วยกูท้องกงด้วยกูจะมาเราเปลี่ยวเปลี่ยวตัวไหมตีช้าคู่กับโควิดกาล่ามาสุยเลยลูกอ่ะตัวใต้สีกงอยู่เวียมาไปไม่สิลูกอันนี้ต้องตอนนี้นะจ๊ะตายมาไปดีลูกอ่ะโควิดเว้ยผิดนี่ผิดนี่บาเว้ยผิดนี่ผิดนี่ป่ะเนาะตรงนี้มางาเนี่ยไม่สวยลูกมาล้อเนี่ยปုံมันนี่สิเนาะตอนนี้โหตะยาไก่น้องเว้ยผิด200ไก่น้องเว้ยผิด300ไก่น้องเว้ยผิดไม่สวยลูกเตยๆชาๆซัดๆสมองมาเล่ลาพี่มาเตยๆชาละตุ้ยลบป่ะลูกด่าจม้าอนิเนี่ยเปียวปะฉินเลยไม่สวยลูกยาไก่น้องอ่ะอะเยไม่จริงอูไม่สวยลูกนี่สินี่สินี่สิลบออกบ่ลูกเลยตรงนี้มางาเนี่ยไม่สวยลูกตองเนี่ยมา5เนี่ยตะชั่วอ่ะล้อแหละล้อบ้าจี้แหละตองเนี่ย5เนี่ยเล่ายอมแม้ปลานกูไม่สวยรู้ตองละ5ละเนี่ยตะคาได้อเป็ดเล่าลูกไม่อยากรู้ไม่สวยรู้ไม่สวยรู้เยอะตะนิดสาโจชูรู้ยาล่ะชิทําไมโหตะนิดสาโจซ้าท้ารู้ยาล่ะตะละสาโจซ้าท้ารู้ยาล่ะไม่สวยรู้ไม่อยากรู้ตะปัดสาเราทําไมโจซ้ารู้ไม่อยากตะแยสาเราทําไมโจซ้ารู้ไม่อยากด่าเนี่ยนิดสินนิดสินไอ้เหล่าမျိုးอะหยาเหล่าမျိုးจมารู้นิดสินนิดสินปုံมันเล่าตัวบ่รู้แหละตองเนี่ยมา5เนี่ยไม่สวยรู้ဒီမှာအောင်မြင်သွားတဲ့သူတွေကဆိုလို့ရှိရင်၃နှစ်မှ၅နှစ်တယောက်မှမပြည့်သေးပါဘူးရှင့်မိတ်ဆွေတို့ဒါကြောင့်မလို့ဒီနံပါတ်၄ဆိုတဲ့ single bonus ကိုမိတ်ဆွေတို့ယုံကြည်ပါကျမယုံကြည်တယ်လို့မျိုးမိတ်ဆွေတို့ကယုံကြည်တယ်ဆိုရင်မိတ်ဆွေတို့ကကျမအခုရရှိနေတယ်လို့မျိုးမိတ်ဆွေတို့ကရရှိမှာပဲဖြစ်ပါတယ်ရှင့်เนาะဟုတ်ကဲ့ပါ slide နိုင်လို့မသွားဟုတ်ကဲ့เนาะဒါဆိုလို့ရှိရင်အခုဆက်ဆက်စမောမိတ်ဆွေတို့လူတက်တယ်ရှိမယ်เนาะလူတက်တဲ့ဒီ group မှာရှိလားရှင့်လူတက်တယ်ရှိတယ်เนาะအများကြီးပဲဆက်ဆက်သမောဆိုတာမိတ်ဆွေတို့ခက်တဲ့ကိစ္စမဟုတ်ဘူးမိတ်ဆွေတို့သိလားကျမတို့သွားတိုက်ရေချိုးဒီခန္ဓာပဲမိတ်ဆွေတို့ကိုယ့်ရဲ့ခန္ဓာကိုယ်ပဲကိုယ့်ရဲ့သွားပဲကိုယ့်ရဲ့သပင်ပဲမိတ်ဆွေတို့ကိုနေရာလေးပြောင်းလိုက်ယုံတဲ့ဟိုစီးပွားရေးလုပ်လို့ရတယ်ပြီးရင်ဆက်ဆက်သမောကဆိုရင်အခု online ကနေ 100% လုပ်လို့ရတယ်မိတ်ဆွေတို့အခုလိုမျိုးဒီ covid ကာလမှာကျွန်တော်ဖုန်းတစ်လုံးနဲ့ကျမတို့စီးပွားရေးလုပ်လို့ရတယ်ဒီ new normal ပေါ့เนาะ new normal လာမသိဘူးเนาะကျွန်မအင်္ဂလိပ်စကားမတတ်ဘူးကျွန်မကြောင်းနေတာ6တန်းပဲเนาะဆက်ဆက်သမောอ่ะဆိုရင်ခက်တဲ့ကိစ္စမဟုတ်ဘူးအရန်ကိုမှလွယ်တယ်ဒါပေမဲ့တို့လူသစ်တွေအတွက်ပေါ့เนาะနားမလဲတာဟိ online ကနေဘာတွေလောက်ရတာလေနားမလဲဘူးဟုတ်တော့မလားပြီးလို့ရှိရင်အပြင်မှာတို့သွားတိုက်လာတာနှစ်ပေါင်းမနေတော့ဘူးဒါပေမဲ့တစ်ခါမှပတ်စံတွေဝင်ငွေတွေပြန်မရခဲ့ဘူးနော်ဒါကြောင့်မလို့ဆက်ဆက်စမောကိုတိတ်တိတ်ချာချာလေးလာပါရှင့် online ကနေပြီးတော့ဈေးဝယ်တာလဲ online ကနေဈေးဝယ်လို့ရတယ်နော်အားလုံးကို online website တခုတည်းကနေအားလုံးလုံးယူလို့ရတယ်ရှင့်နော်တကယ်လို့ဒီ online ကခက်နေတယ်ဆိုလို့ရှိရင်မိတ်ဆွေတို့သူ delivery ခံသွားရတာကြာပြီနော်အခုဒီလောက်နှမသိုးတက်နေတဲ့ပြောင်းလဲနေတဲ့ဒီခက်ကြီးမှာခက်တဲ့အရာဆိုတာမရှိတော့ဘူးမိတ်ဆွေတို့အလွယ်ဆုံးကိုပဲသူတို့ထုတ်လုပ်ထားပေးတာဖြစ်တယ်နော်ဒါကြောင့်မလို့ online ပေါ်မှာတရားရခိုင်နှောင်းလုတ်ပါနော်တရားရခိုင်နှောင်း online ကနေကျမတို့လုံးလို့ရတယ် like group တွေရှိမယ်နော်ကိုယ့်ရဲ့ upline တွေနော်ဒီ group မှာဒီ facebook group မှာချိတ်ပေးထားတဲ့ကိုယ့်ရဲ့အထက် upline တွေကိုယ့်ရဲ့တငယ်ချင်းမိတ်ဆွေတွေကိုပြန်ပြီးတော့မှမေး line အစိမ်းထဲမှာပြန်ပြီးတော့ဝင်လာပြီးလို့ရှိရင်ထုတ်ကုန်အပိုင်း company အပိုင်းဈေးကွက်ပလန်အပိုင်းကိုထပ်မံပြီးတော့လေ့လာသင်ယူမှုတွေလုပ်ပြီးလို့ရှိရင်ပြန်ပြီးတော့มาစူးစမ်းကျမဆိုလို့ရှိရင်လည်းဒါ online ကနေပဲစူးစမ်းလာတာဖြစ်ပါလေရှင့်เนาะအခုဆိုလို့ရှိရင်ကျမတို့ online မှာပဲတရားရခိုင်နှုံးကျမတို့လုံးရတယ်အပြင်မှာကျမတို့တွေးလို့မရဘူးမိတ်ဆွေတို့ covid ကလုံးဝမပေးတွေးဘူးရှင့်เนาะ covid ကเนาะကျမတို့အကြက်ကင်ထားတယ်အပြင်မှာတွေးလို့မရအောင်ဒါဆိုလို့ရှိရင်တို့ကတလန်းတဲ့ဘယ်ကျမတို့သွားရမယ်အဲ့ဒါ online เนาะ online ကနေလုံးလို့ရတယ်ဆက်ဆက်သမောကျမလည်းonline ကနေပဲလောက်လာတာရှင့်เนาะပြီးခဲ့တဲ့ငါးလပိုင်းတော့ငါမိတ်ဆွေတို့เนาะကျမရဲ့အဖွဲ့အစည်းမှာဆိုရင်ဒါယာသူတွေတက်ကြတယ်เนาะတလောက်ကို8000ရတဲ့သူရှိမယ်9000ရတဲ့သူရှိမယ်เนาะပြီးရင်တလောက်ကို3000ရတဲ့သူတွေလည်းရှိမယ်တလောက်ကို2000ရတဲ့လူတလောက်ကို1000ရတဲ့လူတွေလည်းရှိမယ်เนาะကျမတို့ online ကနေလောက်တာမိတ်ဆွေတို့ online ကနေလောက်တာကျမတယောက်တည်းရတာမဟုတ်ဘူးonline ကနေပဲကျမတို့ live group တွေကနေပဲတယောက်နဲ့တယောက်နဲ့ပျက်စီးကောင်းတဲ့သတင်းလေးတွေပြောမယ်เนาะဆက်ဆက်သမောမှာထောက်လောက်ထားတဲ့ဒီပျက်စီးတွေအားလုံးဟာဆိုလို့ရှိရင်မိတ်ဆွေတို့ဈေးကွက်မှာဘယ်နေရာမှာမဆိုလိုအပ်တဲ့ထုတ်ကုန်တွေဖြစ်တယ်
เนาะถ้าปีกันแล้วสุดาจะมาสุดแล้วถ้าอามาลาสุดแล้วอยากดูในตลาดสุดยังวิ่งเว้ยแบบนัดเต็มปะวันจริงกูอยากสิแกได้ดูแต่อยากพิบาร์เลยเช่นสักสักสมอมาดีโควิดกาลามาไม่สุดหรอกบาลูลูบากันยังไม่มาตีได้กาลามาจะมาบ้ามาไม่ตีอยู่เช่นจะมาแบบนั้นมาสังอาญาเต็มกันแล้วจะมาวิ่งเลยถ้าสุดยังสักสักสมออ่ะอย่างนั้นมาจะมาจีจูเต็มเลยไม่สุดหรอกอายาน่ะมาอูจีซูติเนี่ยซะซะสมอกုံมณีโอจม้าบัวมาไอ้ละမျိုးตะคามามายาชิแกบูบูเนาะอะเปิมาอลุฏิเปี่ยวจ่าเดสะยုံนี่ป่ายจ่าเดล้าซ่าเดมะหม่านจ่าบูเมยสวยโดดาใบแมซะซะสมอมาจม้าโอตะละสวยน่ะเต็งปะวนจินตูเป้เดชิเนาะโอเคบาดาโซโลชิจม้าอาเป้ฉินเนเมยสวยโดจม้าโดอคุดีอขွေลันเนต้วยเนบีเนาะดีอขွေลันเนต้วยเนบีเมยสวยโดจม้าอาเป้ฉินน่ะกาโกโกโกများๆค้ายมาถ้าอาเป้ฉินเนาะโกโกโกများๆค้ายมาปะตู้มาไม่ค้ายมาเนี่ยเมยสวยโดอกุเฉยมาเมยสวยโดโกโกโกเว้เปลี่ยนพี่รอค้ายมาเนาะจม้ารู้ตุ๊များค้ายน่ะจม้ารู้เลล่าล่ะว้าบีเมยสวยโดจม้าส่วน73นี่ชื่อบีท้ายมาตุ๊များค้ายน่ะจม้าเลล่าล่ะไอ้มาส่วนแล้วไม่ค้ายไม่ค้ายพูดอ่ะเปล่าล่ะถ้าไม่ค้ายน่ะเนี่ยอดุดูเว้ยไอ้มาไอ้ชิมะนี่บาลงอ่ะแหละแช่ย่ะแหละเปี่ยวย่ะแหละฮะไอ้นี่นี่ช่อย่ะแหละพ่อย่ะแหละเมยสวยโหอเผยอ่ะคายไล่อเมยอ่ะคายไล่ตาตะมี้นี่อ่ะคายไล่ตะเกียจินนี่อ่ะคายไล่เมยสวยนี่ก็ตะเทนี่คายไล่วนะนี่คายไล่ตูมยาคายล่ะดิโหจม้ารู้เลล่าอ่ะเบนะนี่ชื่อบีแหละดีตะคาจ้าโลชื่อหิงซัดซัดสมอมาจม้ารู้กุกกุโก3เนี่ยมา5เนี่ยคายจี้บาเมยสวยโหนานาคายมากุกกุเนาะซะซะสมอมาเมยสวยโจม้ารู้ค้ายแม้ตู่ไม่ရှိပါဘူးเมยสวยโจม้ารู้ค้ายแม้ตู่ไม่ရှိတော့ပါဘူးအခုချိန်မှာจม้ารู้ကိုယ့်ကိုယ်ကိုခိုင်းမရမယ်เนาะကိုယ့်ကိုယ်ကိုခိုင်းမခိုင်းကြည့်ပါဆက်ဆက်စမောမှာจม้ารู้ကိုယ့်ကိုယ်ကိုမမခိုင်းဘူးဆိုရင်တို့ကိုခိုင်းတဲ့တူမရှိဘူးတကယ်လို့တို့ကိုခိုင်းမဲ့သူရှိရင်လည်းတို့ကအခိုင်းခံမဲ့လူတွေမဟုတ်ပါဘူးရှင့်เนาะဘာကြောင့်လဲငါတို့တွေကဆက်ဆက်စမောမှာဘဝပြောင်းလဲခြင်းနဲ့ကလေးလေးမဟုတ်တော့ဘူးတို့တွေကလူကြီးတွေဖြစ်နေတယ်ရှင်မိတ်ဆွေတို့သိလားကျမဆိုလည်းအားနှမကိုခိုင်းရခတ်တဲ့သူတယောက်ဖြစ်တယ်ဒါပေမဲ့ကျမကိုကိုကိုပြန်ခိုင်းတယ်ကျမကိုကိုကိုခိုင်းမတတ်ဘူးကျမကိုလာခိုင်းပေးဆိုရင်ကျမကိုလာပြောကျမခိုင်းပြမယ်ကျမဘယ်လိုခိုင်းလဲနင်းပြောင်းလဲရမယ်နင်းလုံးရမယ်နင်းဒီနီးစနစ်တွေကိုနင်းနားလဲရမယ်နော်ဟုတ်ကဲ့ပါ slide လေးတစ်ချက်ရွှေ့ပြနော်เนดีนี้สนิทကိုเนน้าလဲအောင်လောရမယ်နီကုမ္ပဏီအကြောင်းကိုလေးလာရမယ်ပရောတက်အကြောင်းတွေကိုသိရမယ်နင်းသိမှနေရမယ်နင်းလိုချင်တဲ့ဘဝကဆက်ဆက်စမောကပေးထားတဲ့ဘဝဆက်ဆက်စမောကပေးတဲ့ရလက်ကိုလိုချင်တာဖြစ်တဲ့အတွက်ကြောင့်မလို့ကျွန်မကိုကိုကိုပြန်ခိုင်းတယ်နင်းဒီလူရဲ့စကားကိုနားထောင်มาရမယ်ဒီလူကဒီစီးပွားရေးမှာအောင်မြင်နေတဲ့သူတယောက်သူကတန်းကနန်းနဲ့အောင်မြင်နေတယ်ဒီနီးပြောင်းနေနာကံမှရမယ်ကိုကိုကိုပြန်ဆုံးမရလေမိတ်ဆွေတို့เนาะမိတ်ဆွေတို့ဆုံးမမဲ့သူမရှိတော့ပါဘူးမိတ်ဆွေတို့ရဲ့เนาะမိတ်ဆွေတို့တပေချာစဉ်းစားကြည့်ပါကိုကိုကိုပဲပြန်ခိုင်းမှာเนาะကိုကိုကိုခိုင်းမှာဆက်ဆက်စမောမှာเนาะကိုကိုကိုခိုင်းကြည့်ပါချင်းဆက်ဆက်စမောမှာတေးသေးချာချာလေးเนาะဟုတ်ကဲ့တကယ်လို့ကိုကိုကိုခိုင်းမဲ့ဆိုလို့ရှိရင်မိတ်ဆွေတို့ရဲ့ဆက်ဆက်စမောကပေးလာမယ်ရလက်ကလှပတော်ရှစ်ချက်ရှိတယ်เนาะဒီနေ့จม้าเปียวปะไปฉินเนี่ย3မျိုးล่ะเนาะจม้าอะคุเนาะနောက်ထပ်5မျိုးอ่ะไม่เปียวได้ဘူး3မျိုးเปียวปะนัมเบอร์1จม้ารู้งวยยะเลยซะซะสมออ่ะนี่จม้ารู้ตีขั่นมั้ยจม้ากุกๆๆซ้อมมามั้ยဆိုလို့ရှိเนาะงวยยะเลยบลูงวยမျိုးแหละอเปียงก็งวยเนี่ยซะซะสมอมาไปได้งวยไม่สวยรู้หน้ายชินรู้ไม่อยากรู้ไม่สวยรู้นัมเบอร์1ซะซะสมออ่ะไปได้งวยดิไม่สวยรู้เลุ่ยเห็นเลุ่ยตะลောက်ยะเลยရှင်นัมเบอร์1ไปรู้ရှိไม่สวยรู้ซาบัวยะเรซาบัวยะเรเมยสวยโอะเมเรตะทองก็นี่2000 2000ก็นี่3000 3000ก็นี่4000ไอ้ละမျိုးอเมเรปွားปွားปွားပြီးတော့အများကိန်းကိုသွားတဲ့ဝင်ငွေဖြစ်တယ်အခုလို့ခိုးဝေးကာလမှာเมยสวยโอဒီလကတော့လာစာရတယ်နောက်လကတော့မသေးကြဘူးเมยสวยโอတချို့လူတွေဒီလကတော့ရနေတာပဲနောက်လကတော့တဝက်လောက်တထေရဖြတ်လိုက်တယ်နောက်တလောက်လို့ကြတော့တထေရကတ်တက်အကတမရှိဘူးစက်ရုံကိုပိတ်လိုက်တယ်အများကြီးရှိတယ်မိတ်ဆွေတို့เนาะအများကြီးရှိတယ်
ดีละเนี่ยน่าละเรามาเตะจ้ารู้สูรู้ชีลาแม่ดูยันนากะเซนเนี่ยสวยอ่ะพี่งาเล่าดีอ่ะปลุกเราดูตัวพี่น้องมาตาเรียมยองลี่ยามาเลยบ่เนาะดูยันนากะดิสักสักสมองมาปีได้วิงวิ่งอ่ะโกบายวิงวิ่งไม่สวยรู้โกบายวิงวิ่งสุดละอัดเดินยาได้วิงวิ่งพี่เด้ดูเย็บแบนเนี่ยมาสังอาเย็บจะเจนสังอาเย็บจะเจนวิ่งลาได้ปะแสดูเย็บโกบายปะแสไม่สวยรู้ดูเย็บโกบายดูตีเสาทาได้ดีน้องวัดดูเย็บปั้นใส่หมู่กันนี่ยาลาได้ปะแสพี่เด้อไอ้ละกูเย็บโกบายวิ่งวิ่งไปปะแสเนี่ยวิ่งลาไปแล้วนี่โหโบเปียเอาแม่แข้งกันเนาะเย่กันเนาะมีกันเนาะสักสักสมองลาเปียมาตามหมู่ไม่สวยรู้แต่กูเย็บโกบายปะแสพี่เด้อกูเอาโกปะแสวิ่งลาไปแล้วกูยี่สาเลยกูเปลี่ยนไปแล้วไอ้จะเรากูเย็บปลายลีอ๋อเข้าใจไหมล่ะเออไอ้ที่มาสู้รู้สิเนาแท้นัมเบอร์เนี่ยไม่สวยรู้เนาะแล้วอีเราจะเล่าย่าเลยปัสสาวะเราย่ามาไปพัดเสียงแข็งเราย่ามาพี่เด้เนาะล่าสิล่าสิปมมาซีซีนี่เราวิ่งวิ่งมีเราย่าละเนาะน้าไม่รู้สินัมเบอร์เนี่ยอัจฉริยะซ่าซ่าสมองมาอัจฉริยะอาลัดเด็บเบลชุนเชิงกูเบลละแต่ชัวร์เบลละแต่ชัวร์เบลเลยงามอาเล่บาพี่เลยงามอ้าวงามเล่าลุ่มไปเลยงามอาเล่อ้าวงามเล่าลุ่มย่าละไปดีอาลัดเด็บเบลชุนเชิงกูลู่ตัวแม่แม่กันเลยปอปอลีตุยจ้าเนี่ยไม่สวยรู้ฮอกเต้ไม่สวยรู้อ้าเนี่ยลูกเนี่ยอันยายชีเลยแต่ชัวร์อ่ะเราไม่ชีอักไก่ไม่ชีอ้าเลยอ๋อแต่ชัวร์อ่ะอ้าอ้ายายาเนี่ยตุ้มยาอันเต็งเนี่ยพี่คนนี้ลูกเลยชีด่าไปอ๋อแต่ดาวน์ด่าเลยอ้าด่าไปไม่สวยรู้อ๋ออ้าเนี่ยลูกเนี่ยตะบองยี่แต่ชัวร์สุดบาลล้อล้อแม่ไม่ได้ใส่ได้ดีจ้าไปแล้วอ้าเนี่ยลูกเลยชีเลยเกย์อ้าไปแล้วยังเกย์เนี่ยช่องเนี่ยลูกเลยชีไหมอ้าไปแล้วกบว่ากูเฉยพี่คนนี้ลูกเลยชีไหมดาวแม่ซะซะสมองมาปี้ท่าได้เฉยอ่ะอ้านี่เป็นแม่เลยเปี่ยวชวนเลยไม่สวยรู้อ้าละเตเปี่ยวชวนใจผิดเด้อ้าละเตเปี่ยวชวนใจไม่สวยอะอย่างน้องอ่ะส่วนจม้ามาเฉยไม่ရှိอูไม่สวยรู้อะเฉยลงว่าไม่ရှိอูจม้าซะซะสมองมาဝင်ยောက်ลောက်ไก่นาเลยงวยอเปี่ยมเนาะดีอ้าละเตเปี่ยวชวนใจลุ่ละหมู่ปอเนาะပြောฉินน่ะกะไอ้นี่อะเฉยโหจม้าโลจินเลยอะอย่างอ่ะจม้าลงว่าไม่อาหูโมลิ้งลาเนี่ย4นาทีจม้าท่าได้ตะเทยไอ้มาเนาะอฉัยอ่ะเลย5นาทีเราน้องจ้าลงไม่เอาด่าพี่ยินด่าด่าพี่ยินด่าอเมเรนายีตะจี้ๆนะเว้ยเนาะเฮ้ยเบ้ฉัยชื่อไปแล้วไม่หมี่รอกล่ะไม่ติดอูโหกูตั้วยอมมั้ยดีกูตั้วยอมมั้ยตะนี่ตะนี่ปอนเนาะเอ๊ะตะเทยไอ้มาแล้วพี่ใส่หยองกูปี้ไล่ใส่หยองก็นี่ไปแล้วตะเทยไอ้กูเปลี่ยนปี้ไอ้เหล่าမျိုးปี้นี่ยาเลยไม่เสียรู้จม้ามาอฉัยมาอาวูซะซะสมอมาวินลาล่ะจม้าเหล่าမျိုးอ้านี่ได้ดูดิอายายရှိတယ်ซะซะสมอกูเลิกပြီးတော့มาอาละเปียวชวนใจนี่ป่ายสั่นได้อะไรดูอันตรายရှိတယ်မိတ်ဆွေတို့อရင်ကလုံးဝအချိန်မရှိဘူးလုံးဝအချိန်မရှိဘူးအခုကเนาะကျမမှာအချိန်ရှိတယ်အချိန်ရှိတယ်အားတယ်ကျမကိုပြောအားတယ်ရှင့်เนาะ나ရောမရှိဘူးဒါပေမဲ့အားတယ်เนาะ나ကြီးလည်းကြည့်စရာမလိုတော့ဘယ်ချိန်ဘယ်ချိန်လည်းသိစရာမလိုတော့ဘူးเนาะအရင်ကမကိုအားတယ်เนาะတချို့ကอาเล่เปียวชวนใจปอปอลิตวยเดเทเปียวฉินน่ะกะเนาะอาเล่เปียวชวนใจนี่โหไม่ยาลุกุกุกูตัดเตตวาดะตุดิอะหมายရှိတယ်ไม่สวยโหเล้ลาจิบาเนาะตะเทยี้เตียวရှိတယ်ไอ้ตะเทยนำแมอ่ะจม้าไม่หมั่นมิลุเนาะตะเทยอาจารย์โหเปียวมาหมอจม้าตะเทยตะมี้เยอาจารย์โหเปียวมาตะเทยตะมี้ห่าโซโลชิตุ้มาอาเล่เตอะเฉิงนี่ไม่ชีร่อลุตุกุตุอะสงสีหยังวาเดตุยะอะเผยาตุโหเลตุยอภัยอ่ะเต็มมอไส้กันป่ายရှင်บ่เนาะเต็มมออสีบ้าง100ตู้โอ้อมวยอเน่ไปตัวล่ะดีโรงงานจี้โอ้ไอ้นี่เฉยมาဆိုလို့ရှင်ตู้မအားတော့ตู้မလေအားလက်တဲ့ပျော်ရွှင်ချိန်တွေမရှိတော့တဲ့နောက်ပိုင်းမှာအဲ့ဒီချမ်းသာမှုကလည်းအလကားပဲเนาะနောက်ဆုံးသူ့ကိုသူတတ်သိသွားတယ်အဲ့ဒါကြောင့်ဒိုးပွားမှာအားလက်တဲ့ပျော်ရွှင်ချိန်အရန်နမကိုအရေးကြီးတယ်မိတ်ဆွေတို့เนาะအခုဆက်ဆက်စမောမှာအဲ့ဒီအချိန်ကိုပေးတာဖြစ်တယ်เนาะပြောရွှင်ရမယ်ပြီးရင်လွတ်လပ်ရမယ်မိတ်ဆွေတို့ဒါကျမအရန်နမကိုဒါကျမရဲ့အောင်မြင်မှုပေါ့နော်နံပါတ်1ပျော်ရမယ်နံပါတ်2ကလွတ်လပ်ရမယ်ကျမတို့လှုပ်ထားတဲ့ကျမတို့စ조사ထားတဲ့အရာတွေကိုကျမတို့ကြမ်းကြမ်းမှမှချမ်းချမ်းတာနဲ့ကျမတို့ဘဝကိုပြန်ပြီးတော့မှပြန်ခံစားရတာပေါ့နော်နော်ပြီးလို့ရှိရင်နံပါတ်3ကျမ်းမာရေးမိတ်ဆွေတို့ကျမ်းမာရေးနော်ကျမ်းမာရေးကအရင်မကြည့်ဘူးနော်ဖြစ်လာရင်ကုတ်မှာပေါ့အဲ့လိုမျိုးလူတွေရှိတယ်မိတ်ဆွေတို့ဖြစ်လာရင်ကုမာပေါ့မိတ်ဆွေဟုတ်တယ်မလားเนาะဒီမှာကုမရရင်တော့နိုင်ငံသားမှာသွားကုပေါ့เนาะအဲ့မှဆိုပြန်လာတဲ့ခါကြလို့ရှိရင်ဗါလဲလေအိုးတွေစလောင်းနေနဲ့ပြန်လာကြတယ်เนาะဟုတ်တယ်မလား
จ้ามาจินดิลัดตะบาไม่เสียรู้ไอ้ที่สกากะอย่างน้ำมาอ๋ออายจีเดอเวไม่จีไหนไม่เสียรู้จ้ามาไอ้มาลูตะยอกจ้ามาเยมาก้าวผิดบีโซโลชินเลยนัมเบอร์ติไส้ดิมาเปาะจ้าเรามีตาสุมาตะเกลุเมียกาละดิจาชีลาแล้วขาจาโลชิไอ้ดิไอ้ซีบวายเยละถิไข่เดไม่เสียรู้เนาะถ้าจ้ามาโลจ้ามาเยอ่ะยังอายจีเดสัสสะสมอมาเสียวนดาวตาสิทวีกะท่องลุถาเดดิจ้ามาเยผิดซั่วอาหารดิหอจมารู้ตองซวยยีเนี่ยจมารู้กากวยจินเนาะกากวยจินนี่กุฏตจินแท้ปู่พี่มาที่ยောက်တယ်ရှင်เนาะတကယ်လို့จ้ามาเยကအေးမကြည့်ဘူးဆိုလို့ရှင်ဘယ်တထေးတွေကမှဆေးရောက်မတတ်တော့ဘူးမိတ်ဆွေတို့သူတို့မှပတ်စံရှိတယ်သူတို့ဝယ်လိုက်မှာပေါ့ဟုတ်တယ်မလားเนาะဒါကြောင့်မို့လို့จ้ามาเยကအရန်နှမကိုအရေးကြီးတယ်အခုခင်မှာဆိုလို့ရှင်မိတ်ဆွေတို့ဟုတ်ကဘာစစ်ဖြစ်တော့ငါတို့လိုမျိုးဗာလဲဘုံနေမှန်မှာကြည်စံနေမှန်မှာကိုကြောက်နေရတဲ့ခင်မဟုတ်ဘူးအခုကလေငါမှာဗာများဖြစ်မလဲစီးကျို့ဖြစ်မလားကြောက်ကက်ဖြစ်မလားဟုတ်တယ်မလားကင်ဆာလားငါဗာနဲ့တိမ်မှာလဲအများနဲ့စိုးရိမ်ကြောင်းကြနေရတယ်ရှင်เนาะအခုဆိုဓာတုကင်းလွတ်တဲ့အစားအစာတွေဆိုတာနဲဝါပြီမိတ်ဆွေတို့နဲဝါပြီရှင်ဒါကြောင့်မို့ကျွန်တော်တို့ကျမ်းမာရေးတွေကိုကျွန်တော်တို့အထူးဂရုစိုက်ရမယ်เนาะอธุกยุซ่าย่ําเหมอะกุซะซะสมอมาจ๊ะเราจ้ํามายีแลก้องเด้เนาะอาละเดเปียวชวนใจแลเป้เด้อาละเดเปียวชวนใจอ่ะဆိုလို့ရှိရင်မိတ်ဆွေတို့ရဲ့အောင်မြင်မရတာမဟုတ်ဘူးစားလောက်ကလေးကရတယ်မိတ်ဆွေတို့เนาะစားလောက်ကလေးကရတယ်အချိန်လွတ်လပ်မှုမိတ်ဆွေတို့အခုဒီ World at Home Group မှာလူရည်တဲ့အများကြီးရှိတယ်မိတ်ဆွေတို့ကျမတို့ live ဆိုတွေလုပ်ပေးတယ်เนาะ company ပစ္စည်းဈေးကွက်တွေအားပေးစကားတွေလာပြောပေးတယ်မဝင်ဘူးရလားရတယ်လွတ်လပ်တယ်လေကိုစိုက်ပဲကိုစိုက်ရှိတဲ့အတိုင်းကိုလုံးလို့ရတယ်မိတ်ဆွေတို့ဘယ်သူမှလည်းကိုကိုအရေးယူလို့မရဘူးအချိန်လွတ်လပ်မှုကဆိုလို့ရှိရင်ဝင်လာတာနဲ့ကိုရတယ်မိတ်ဆွေတို့လောက်ချင်ရင်လောက်မလောက်ချင်ဘူးဆိုရင်မလောက်နဲ့ဘယ်သူမှလည်းကိုကိုအပြစ်လည်းမတင်ဘူးအရေးလည်းမယူဘူးလွတ်လပ်တယ်နော်ဒါနံပါတ်1အချိန်ရဆိုလို့ရှိရင်အောင်မြင်မှရတာမဟုတ်ဘူးစလောက်တာနဲ့ကိုရတယ်တရားပါစင်ပဲနော်အရန်နှမကိုလွတ်လပ်တဲ့စီးပွားရေးဖြစ်တယ်เนาะဟုတ်ကဲ့ဒါဆိုလို့ရှိရင်အချိန်ဘယ်လောက်ရှိပြီတော့မသိဘူးเนาะအဲနောက်ဆုံးအနေနဲ့ကျွန်မအားပေးစကားအနေနဲ့ပေါ့เนาะကျွန်မပုံမြင်လေးတစ်ပုဒ်ပြောပြချင်တယ်ရှင့်เนาะအားလုံးဒီကာလမှာပေါ့เนาะတို့တွေတို့ရဲ့ပတ်ဝန်းကျင်တွေပေါ့เนาะတို့ပြောင်းလဲတည်တယ်ဆိုတဲ့အကြောင်းလေးနဲ့ပတ်သက်ပြီးတိတ်ငတ်ပုံမြင်လေးကိုပြောပြချင်တယ်ရှင့်เนาะအဲ့ဒါဆိုရင်ねเนาะနားထောင်ကြည့်ကြရပြီရှိသေးလားမသိဘူးเนาะยาตยาရှိတာပေါ့เนาะအဲ့မှာဆိုလို့ရှိရင်ဘာကြီးတယောက်ရှိတယ်ဘာကြီးဆိုလို့ရှိရင် तू အသက်ကြီးလာတဲ့ခါကျတော့ तू อ่ะထမင်းစားပြီးလို့ရှိရင်အစာမကြည်ဘူးပေါ့เนาะအစာမကြည်တဲ့ခါကျတော့ तू อ่ะဘာလုပ်လဲဆိုလို့ရှိရင်လမ်းလျှောက်ထွက်တတ်တဲ့အလေအကြီးရှိတယ်เนาะလမ်းလျှောက်ထွက်တာပေါ့เนาะလမ်းလျှောက်ထွက်ကြမှာတနည်းကြောက်လို့ရှိရင် तू อ่ะတော့ထွက်လာတာပဲလမ်းလျှောက်ထွက်လာတာပဲအဲ့ဒီမှာ तू อ่ะအဲ့ဒီတဲပေးနားမှာပေါ့เนาะ तू ကြက်ตุ่ตွေ့ไล่แต่မြင်ควินတစ်ခုပေါ့เนาะ तू အရန်လဲမအောင်လန့်သွားတယ်လန့်သွားတဲ့ခါကျတော့ तू อ่ะအန်ရှင်ကို तू ခေါ်တာပေါ့เนาะအန်ရှင်တို့တဲ့ तू ပြောတယ်အန်ရှင်တို့အန်ရှင်တို့ဆိုတော့အန်ရှင်ကထွက်လာတယ်ဟုတ်ကဲ့ဗာကြီးပြောပါတဲ့ဟိုမှာလေငါကြက်အုပ်တအုပ်တွေ့တယ်ဟုတ်တယ်အဲ့ဒါဟုတ်တယ်လေကြက်အုပ်လေဗာဖြစ်လို့လဲဗာကြီးရဲ့ဟာဗာဖြစ်ရမှာလေအဲ့ဒီကြက်အုပ်ထဲမှာငါတိတ်ငတ်တကောင်ကိုတွေ့တယ်အော်တိတ်ငတ်လားထူးဆန်းလို့အန်နော်ထူးဆန်းလို့တဲ့အရှင်ကပြောတယ်ဟာမထူးဆန်းဘူးလားငှက်ဆိုတာကဟိုးကောင်းကင်မှာပြန်နေတာလေတိတ်ငှက်ဆိုတာကကောင်းကင်မှာ तू ပြန်ပြီးတော့မှဒီမြေအောက်မှာကစားနေတဲ့ချက်တွေကို तू ကအစာအဖြစ်နဲ့စားတာလေအခုကဘာဖြစ်လို့များချက်တွေနဲ့အတူတူသွားလာနေရတာလဲဒါငါအတွက်အရန်နဲ့မှထူးဆန်းတယ်မထူးဆန်းပါဘူးဘာကြီးရဲ့ဒါလွန်ခဲ့တဲ့တစ်နှစ်ကပေါ့နော်အဲကျွန်တော်ရဲ့ကလေးနှစ်ယောက်ကသွားပြီးတော့မှအာငှက်ပြစ်ကြတဲ့အချိန်မှာအဲ့ဒီကငှက်မရဘူးငှက်မရတဲ့အချိန်မှာဆိုလို့ရှိရင်ဒါဟိုတက်ပင်တပင်ကိုပေါ့နော်ရမ်းပြီးပြစ်လိုက်တဲ့အချိန်မှာငှက်တိုက်ကိုသွားထိပြီးတော့မှပြုတ်ကျလာတယ်ပေါ့နော်အဲ့မှာကွဲတဲ့ဥတွေကကွဲပြီးတော့မှအဲ့ဒီအုတ်တလုံးကမကွဲဘူးပေါ့နော်ဒါကြောင့်မို့လို့အာသူတို့တွေကယူပြန်လာပြီးတော့မှအဲ့မှာအဲ့နေတဲ့ဒီကြက်မပေါ့နော်အာအဲ့မဟုတ်ဝတ်နေတဲ့ကြက်မပေါ့နော်အုတ်အုတ်ပြီးတော့ဝတ်နေတဲ့ကြက်မကိုတဲ့သူကအဲ့ဒီအုတ်ထဲမှာသူထည့်လိုက်တာတဲ့เนาะထဲလိုက်တဲ့ခါမှာဆိုလို့ရှိရင်ဘာဖြစ်လဲပေါက်လာတော့ချက်တွေနဲ့အတူတူပေါက်လာတယ်เนาะချက်တွေနဲ့အတူတူပေါက်လာတဲ့ခါကျတော့
ตู่เจ๊น่ะเว้ยตู่ๆตั๋วเลยเจ๊น่ะเว้ยตู่ๆซ่าเลยเจ๊น่ะเว้ยตู่ๆกะซ่าล่ะบ่เข้าใจมะล่ะเอ้อล่ะจังตู่กูตู่เจ็ดโลเทนเนี่ยบ่เนาะเจ็ดโลเทนเนี่ยขึ้นมาบ่เด้อะล่ะไม่ทุซันมูฮ่าไม่หอบผู้เนาะไม่หอบผู้ตูอ่ะบอกเลยไม่หอบผู้ชิตูบอกเลยเนาะเจ็ดสร่ากะเจ็ดเนี่ยมาเว้ยเจ็ดนี่งัดกะแหละงัดเนี่ยมางัดเนี่ยมั้ยงัดมันเนี่ยมันมาไม่เนี่ยดิโลမျိုးเจ็ดเนี่ยเว้ยเจ็ดจี้เจ็ดแจ่นนี่มั้ยส่วนเนาะงาเล่มขันနိုင်ผู้เนาะงาตู้โอเนี่ยมันปู่มายามั้ยဆိုပြီးတော့ไอ้ဒီบาจีอ่ะဆိုရင်ไอ้ဒီงัดကလေးကိုပေါ့เนาะไอ้ဒီတိတ်ငှက်ကိုဖမ်းလိုက်တယ်ဖမ်းပြီးတော့มาဒီလိုမျိုးဟေးနေอ่ะငတ်မဟုတ်ဘူးอ๋อနေငတ်เจ็ดမဟုတ်ဘူးเนาะနေอ่ะတိတ်ငှက်ရော့ပြန်ဆိုပြီးတော့ तू ไอ้လိုမျိုး तू လှုပ်တင်လိုက်တယ်လှုပ်တင်လိုက်တဲ့အချိန်မှာဆိုရင် तू อ่ะဘာဖြစ်လဲ तू ပြုတ်ကျတော့ broke တဲ့ तू ပြန်ပြုတ်ကျသွားတယ်ကျသွားတဲ့အချိန်မှာ तू နည်းနည်းလေးနာသွားတာပေါ့เนาะနာပြီးတော့ तू ရဲ့အဖော်လေးစီကို तू ပြန်ပြေးသွားတယ်နော်ပြန်ပြေးသွားတဲ့ချိန်မှာဆိုလို့ရှိရင်ဟာဘာကြီးရလဲမရဘူး तू လုံးဝရှော့မပေးဘူး तू သွားပြီးမှပြန်ဖမ်းတဲ့အဲ့ဒီတိုင်ငှက်ကိုနော်သွားပြီးမှတိုင်ငှက်ကိုပြန်ဖမ်းလိုက်တဲ့ချိန်မှာဆိုလို့ရှိရင်နောက်ထပ်တစ်ခါနော် तू ကဆင်ပေါ့နော်အဲ့ဒီအဲ့ဒီရာတော့မှဆိုတာသူဘယ်လိုလဲလှမ်းတာပေါ့နော်ဟိုတာလှမ်းဒါလှမ်းဆိုတာဆင်မြင့်မြင့်တွေရှိတာပေါ့နော်အဲ့ဒီဆင်ပေါ် तू တက်သွားတယ်ဆင်ပေါ်တက်သွားတဲ့ချိန်မှာဆိုဒီတိုင်ငှက်ကို तू ပြန်ပြောတယ်မင်းကကြက်မဟုတ်ဘူးမင်းကတိုင်ငှက်ย่อเปลี่ยนตูเปลี่ยนเปลี่ยนเปลี่ยนไปแล้วหล่นไล่ดิหล่นไล่เฉยมาဆိုရင်ไต่ငှက်ก็แลคุณน่ะตรงก็หลุမျိုးပဲเปลี่ยนပြီးတော့มาအောက်ကိုဘလုတ်ဆိုပြီးတော့เปลี่ยนပြုတ်ကျသွားတယ်မိတ်ဆွေတို့ဒီတစ်ခါတော့ तू မြည်တယ်ဆိုတော့เนาะ तू နာွားတော့ဗောပြောချင်တာအဲဆိုရင် तू လုံးဝအဖမ်းမခံတော့ဘူးเนาะ तू อ่ะตွားလိုက်တယ်ตွားတဲ့ချိန်မှာဘာကြီးอ่ะပြောတယ်ဗောเนาะအန်ရှင်ကိုငါကတော့လုံးဝเนาะလုံးဝငါစိတ်မချမ်းသာနိုင်ဘူးเนาะမနှက်ကြလို့ရှိရင်ငါเปลี่ยนဖမ်းမယ် तू ကိုငါ तू ကိုနေရာအမှန်ပို့ပေးမယ်ဆိုပြီးတော့มาตูไอ้งูเปลี่ยนตัวပြီးတော့มาโมลင်းบ่เนาะโมลင်းอายุอู้มาตูลาပြီးတော့ลาพั้นเนี่ยเนาะดิไต่งั่นไอ้นี่แหละเฉยมาบ่พั้นပြီးတော့มาဆိုလို့ရှိရင် तू อ่ะလေဟိုยွာပြင်ကိုထွက်ပြီးတော့มาဒါตองထိတ်ကိုบ่เนาะ तू อ่ะตัดตัวတယ်เนาะยွာมาဆိုဒါตองရှိတယ်บ่เนาะตองထိတ်ကို तू ตัดวาได้เฉยมาโมลင်းบ่เนาะตองบ่ยောက်တစ်ခါจ้ะတော့โมลင်းบ่โมลင်းပြောได้เฉยมา तू อ่ะပြောတယ်คุณน่ะลงอ่ะไต่งั่นကို तू อ่ะပြောတယ်ไต่งั่นบ่เนาะมิ้งอ่ะแจ่มဟုတ်ဘူးมิ้งแจ่ดนี่เนี่ยหนีပြီးတော့แจ็ดดิเนี่ยตั้วแจ็ดดิเนี่ยกะซ้านี่โลไม่อยากบูมิ้นแจ็ดจี้แจ็ดจั่นนี่โลไม่อยากบูมิ้นอ่ะง่ะเนียหมั่นกูมิ้นตั้วยามะเนาะเอ้อน่ะเนี่ย तू อ่ะไต่งั่นกูเปียวมา तू อ่ะไอ้เหลမျိုး तू อ่ะหลွတ်ชะไล่ได้ตองบัวนี่ป่ะเนาะอะยินซုံးดิไต่งั่นก็แลลงลงเล่ชาเล่ပြီးတော့มาเนาะปยုတ်จ้าล่ะป่ะเนาะปยုတ်จ้าได้เฉยมาဆိုလို့ရှိမိတ်ဆွေတို့ရဲ့ဒါအမြင့်ป่ะเนาะตองอ่ะตะอาမြင့်တဲ့ခါကြတော့လေเนาะโมลินซောက်ဆိုဒါလေလေတအားနဲ့မဟုတ်အေးပြီးတော့တိုက်နေတာပေါ့နော်တိုက်တဲ့ချိန်မှာဆိုဒီလေတွေကသူ့ရဲ့အတောင်တွေဈားထဲမှာတိုးပြီးတော့မှဝင်သွားတဲ့ချိန်မှာဆိုသူကလန့်ပြီးတော့မှသူ့ရဲ့အတောင်မှန်ကြီးကိုသူကဖြန့်လိုက်တာသူ့အတောင်မှန်ကြီးကိုသူကဖြန့်လိုက်တဲ့ချိန်မှာဆိုပထမချက်ကသူကထိလို့မတက်ဘူးเนาะဘာဖြစ်လို့ဆိုသူ့ကိုသူချက်ပဲထင်နေရလေဟုတ်တယ်မလားထိလို့မတက်ဘူးဒါပေမဲ့ခဏနေကြာတဲ့ခါကျတော့သူ့ရဲ့အတောင်မှန်တွေကိုသူကထိန်းတက်သွားတယ်ထိန်းတက်သွားတဲ့ချိန်မှာဆိုရင်ဒါအာယုံဦးမှဆိုရင်ဒီတိတ်ငှက်ကသူ့ရဲ့နေရာမှန်ကိုသူရောက်သွားတယ်လှလှပပလေးနဲ့เนาะဒီတိတ်နေကြားထဲမှာသူလေဟုံနေစီးပြီးတော့အရန်တမလှပတယ်တိတ်ငှက်ဘဝကိုသူပြန်ရောက်သွားတယ်เนาะကျမအားပေးချင်တာကမိတ်ဆွေတို့เนาะကျမတို့လူတွေမပြောနဲ့ဒီလိုမျိုးငှက်တွေတလိပ်ဆန်နေတောင်မှသူတို့ရဲ့ပတ်ဝန်းကျင်တွေပြောင်းလဲသွားတဲ့ချိန်မှာသူတို့ရဲ့နေထိုင်မှုတွေသူတို့ရဲ့အသွေးအခေါ်တွေပြောင်းသွားတာဖြစ်တယ်။သူတို့ရဲ့ဘဝပြောင်းလဲမှုအတွက်အများကြီးမူတည်တယ်။နော်။ဒါကြောင့်မလို့ကျမတို့တွေကတိတ်ငှက်တွေဖြစ်တယ်။နော်။ကျမတို့အောင်မြင်ခြင်းနဲ့ဆက်ဆက်စမောဆိုတဲ့ဒီကုမ္ပဏီမှာဒီလုပ်ငန်းကပေးထားတဲ့ရလတ်မျိုးနံပါတ်1လို့ဘဝမျိုးကျမတို့အချက်အတိုလေးလောက်ပြီးတော့ကျမတို့ဝင်းဝေးအမြဲတမ်းဝင်တဲ့ဘဝမျိုးကျမတို့လိုချင်တယ်ဆိုလို့ရှိရင်ကျမတို့ဒီပတ်ဝန်းကျင်မှာကျမတို့နေတက်ဖို့လိုရယ်ကျမတို့ဒီနီးစနစ်နဲ့ပူပေါင်းရမယ်ဒီအဖွဲ့အစည်းတွေနဲ့ကျမတို့ယုံကြည်ကြည်နဲ့ပေါ့နော်ကျမတို့စူးစမ်းသွားဖို့အတွက်လိုအပ်တယ်ရှင့်မိတ်ဆွေတို့အခုချိန်မှာမိတ်ဆွေတို့ကျမတို့ကြုံနေရတဲ့ COVID-19 ပြီးလို့ရှိရင်ကျမတို့မြန်မာနိုင်ငံသားတွေဆိုရင်ဒါမြန်မာနိုင်ငံအရေးလည်းရှိတယ်ရှင့်နော်ကျမတို့အခုလိုမျိုးစ조사နေတယ်ကျမတို့စီးပွားရေးတွေစ조사နေတယ်ကျမတို့အလုပ်တွေကျမတို့ရောင်းအားတွေတက်လာအောင်ကျမတို့စ조사နေတယ်ဆိုကျမတို့နိုင်ငံကိုပြန်ပြီးတော့မှကူညီဖို့ပဲမိတ်ဆွေတို့เนาะမြန်မာနိုင်ငံသားအားလုံးကကိုယ့်ရဲ့မြန်မာနိုင်ငံကိုချစ်ပြီးသားပဲကျမဆိုလည်းအရန်ချစ်တယ်အခုလိုမျိုးကျမစ조사နေတယ်ဆိုတာကျမရဲ့နိုင်ငံကိုကျမပြန်ကူညီနိုင်ဖို့เนาะအခုချိန်မှာကျမတို့ခွန်အားတွေရှိတယ်မိတ်ဆွေတို့ကျမတို့အသက်တွေငယ်နေသေးတယ်เนาะဒီလိုမျိုးCOVID-19 ဆိုတာမိတ်ဆွေတို့မပြောနိုင်ဘူးလာမယ့်အနာဂတ်10နှစ်မှာလာမယ့်အနာဂတ်
อันนี้นะเซมาตัวมันมีอะไรเนี่ยดิล้อกันเนี่ยรู้เลยอะเวลาไหนที่เด็กไม่สวยรู้เนาะไอ้เด็กขาจ้าลูกชิ้นไม่สวยรู้อะกูใช่มาต่อที่เด็กชิ้นไม่สวยรู้จะมาออนไลน์งานนี่จะมาซีวายเราลุยไทยเราแท้ออนไลน์งานนี่เรามากูเส้นไหนเนี่ยไปไม่สวยทั้งลำไม่สวยย้อจ้าลูกบลูยัดดียามาเลยไม่สวยรู้จ้าลูกยันสายนายเอล่าชิ้นไอ้ดิการามาจ้าลูกแต่ดิจีรามันเอาหน้าแกเส้นเนี่ยน้าหน้าแกเนี่ยนะเซมาจ้าลูกมันมีอะไรเนี่ยดิล้อกันเนี่ยลาลูกชิ้นจมารู้คนอาพี่เนี่ยคุณรู้ไหมจมารู้จีมาเนี่ยพ่อสีเลยเนี่ยแต่แกก็กล่าวมันเนี่ยคุยแล้วเนี่ยจมารู้แทบไปลงมาจงนายเอาไม่รู้ไม่สวยรู้เทียนล้านเช่นไม่สวยรู้อะไรจมารู้ยากอะไรดีคุยแล้วโอ้แล้วสกันกันท้าไปลงมาจมารู้เลยดูดูเนาะดีกาลาโอ้ที่โควิด19ก็ย่อเนาะอ่ะดูรู้จมารู้เลยยังใส่จอบแค่จามไม่เช่นเนาะอารมณ์ไม่ฟังเต็มมาลูกจะมาเปลี่ยวเช่นมาเลยโอเคป่ะอารมณ์ก็จะสู้ยันเต็มมาเลยเช่นเนาะเราสองคนนี้เนี่ยเราจะมาโอ้ที่เราเนี่ยไม่เสพไปเลยจะมาอย่าอัพไลน์นี่ได้อยู่กูมีจะโอ้จะมาเอาแทบจะเปลี่ยนมาเนาะทุกเดือนเราจะมาจะสู้เต็มมาเลยลูกเปลี่ยวเช่นมาเลยเนาะเราสรุปที่ที่นี่บอกเนาะสี่เซนเนี่ยเราสองใบบอกเนาะ